ຄັບ ສະບາຍດີຍາມສວຍຈ້າພີ່ນ້ອງ ສະບາຍດີອີກຮອບເດີ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມພີ່ນ້ອງຈ້າ. ອໍເດີມາແລ້ວ ອໍເດີຂອງສອງແມ່ລູກເລີ່ມແລ້ວພີ່ນ້ອງຈ້າ. ອໍເດີມາກໍຕ້ອງລຸຍເນາະ. ກິນເຂົ້າອີ່ມເປັນທີ່ຮຽບຮ້ອຍ. ອໍເດີກໍມາພໍດີ. ຫຼາມາຍວກຂາແມ່ແດ່ ແມ່ຈະໄປປຸງໃຫ້ອັນນະ ເອື້ອຍ ເພິ່ນໃຫ້ປຸງໃຫ້ໂລດພີ່ນ້ອງ. ເຮັດບໍ່ເປັນ. ເອົາ ຈັບຕະກ້ອລວກຂາແມ່. ເຮັດຍັງໄງ? ສະບາຍດີປ້າລຸງແດ່ເດີ. ສະບາຍດີປ້າລຸງ. ເຮັດຈັ່ງໃດ? ນັ້ນແຫຼະ ບໍ່ລອງຍວກຈັກເທື່ອ ມີແຕ່ເປັນຜູ້ຊ່ອຍເນາະພີ່ນ້ອງ. ບໍ່ຄືອ້າຍບອຍ ອ້າຍບອຍລາວລຸຍເອງ ລາວເປັນ. ນ້ອງມິກລະບໍ່ຢາກກ້າເຮັດ. ບໍ່ລວກໃສ່ນ້ຳອັນນີ້ບໍ່? ບໍ່ ບໍ່ ຖາມແມ່ລວກ ລວກມັນນິ້ມໆ ຖາມແມ່ເດີ. ຊີມກ່ອນໄດ້ບໍ່? ແມ່ປຸງໃຫ້ແມ່ເລີຍກ່ອນ. ໄດ້ເອົາໄປຍັງແມ່? ຍັງ ລວກມັນຊິນິ້ມໆ ລວກໄປຫັ້ນແຫຼະ ລວກຂາແມ່ຢູ່ຫັ້ນແຫຼະ ໄດ້ແມ່. ໄມ່ມີຄວາມໝັ້ນໃຈເລີຍລູກຊາຍຂ້ອຍ ພີ່ນ້ອງ. ເຮັດໄປເຮັດເອງ. ແຕ່ອໍເດີນີ້ເພິ່ນໃຫ້ໄປສົ່ງ ນ້ອງມິກຊິໄດ້ໄປສົ່ງແລ້ວພີ່ນ້ອງ. ເພິ່ນໃຫ້ໄປສົ່ງ ເພາະວ່າເພິ່ນມາບໍ່ໄດ້ ເພິ່ນຍາກລູກນ້ອຍ ເພິ່ນຍາກລູກນ້ອຍ ກໍຕ້ອງບໍລິການເທິງເຮືອນເນາະ ພີ່ນ້ອງເນາະ. ອໍເດີແລກແຫກໝານ ເອົ້າ ບໍ່ມີບ່ອນຫ້ອຍ ຄັນຊິຫ້ອຍ ຄັນຊິບັງກ້ອງເຈົ້າຂອງ. ອໍເດີແຫຼະ ອໍເດີ ອໍເດີ ບໍ່ແມ່ນອໍເດີ ອໍເດີ. ເອົາເກືອໃສ່ຖົງສອງຖົງລູກ. ໂອ້ ເກືອພ້ອມສອງຖົງ ກ໋ວຍຕຽວໜຶ່ງຊຸດ. ຈະໄປປຸງກ໋ວຍຕຽວບໍ່ ເກືອສອງຖົງ? ເພິ່ນສັ່ງຈັດໃຫ້ແລ້ວນະ. ເອົາຊິ ເກືອສອງ ປ້າ ນ້ຳເພີ ນ້ຳເພີໂພດດົງດົງ. ພີ່ນ້ອງ ໄດ້ແລ້ວໜຶ່ງຊຸດ ໜຶ່ງຊຸດປະມານນີ້. ເອົາໄມ້ທູໃສ່ລູກ ໄມ້ທູມາ ໄມ້ທູ ຫຼືວ່າຕະກຽບ? ໄມ້ທູ ໄມ່ໃຊ່ໄມ້ທູ ໄມ້ທູ ເນາະ ໄມ້ທູ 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 ນ້ອງບິກວ່າບໍ່ແມ່ນໄມ້ທູ. ໂອ້ຍ ໜ້າກິນບໍ່ພີ່ນ້ອງນີ້ ປ້າບົວປຸງໃຫ້ເພິ່ນຮຽບຮ້ອຍນີ້. ເຮົາຕ້ອງຊີມກ່ອນ ຈັ່ງເປັນໜ້າກິນ. ປຸງລົດຊາດແລ້ວຮຽບຮ້ອຍ. ແກະມາໃຫ້ຊີມ ແກະ ແກະໃຫ້ຊີມ ແກະນຳແມ່. ໃສ່ໄມ້ທູ ໄມ້ທູ ແລ້ວກໍກ໋ວຍຕຽວ ເກືອສອງຖົງ ກ໋ວຍຕຽວຊຸດໜຶ່ງ ເປັນເທົ່າໃດລູກ? ເປັນ 60. ໂອ້ຍ ເກືອຖົງລະ 10 ບາດ ສອງຖົງ. ກ໋ວຍຕຽວຊຸດລະ 30 ໜຶ່ງຊຸດ. ເປັນ 60 ຄ່າຍ່າງ ຄ່າຍ່າງ 10 ບາດພຸ້ນແຫຼະ. ໂອເຄ ເປັນຕາລວຍເດ້ ສອງແມ່ລູກ ເພິ່ນຊິຂາຍເດ້ນະ ປ້າ. ອັນນີ້ບໍ່ ນ້ອງບິກຊິບໍລິການຍ່າງໄປສົ່ງຈ້າ ຂີ່ລົດບໍ່ເປັນຈ້າ. ຂີ່ເປັນກໍບໍ່ມີລົດໃຫ້ຂີ່. ບໍລິການປະທັບໃຈບໍ່ພີ່ນ້ອງ? ລູກຊາຍຂ້ອຍພຸ້ນຫິ້ວກ໋ວຍຕຽວຍ່າງໄປສົ່ງ ຂີ່ລົດບໍ່ເປັນເດ້. ໂອ້ຍ ໄປ. ໄປແລ້ວພີ່ນ້ອງ. ພີ່ນ້ອງ ນ້ອງດິບສົ່ງມາ ກະລູກຄ້າເຂົ້າອີກແລ້ວພີ່ນ້ອງ. ກະລຳຢູ່ໃນຕູ້ຫັ້ນແຫຼະ. ເຂົ້າບວດລຳໂພງມາໃສ່ ເຕີມນ້ຳເຕີມນ້ຳ. ຈັດໄປພີ່ນ້ອງ ຈັດໄປ. ໄປ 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 ຄົນຂາຍກະແຊວແຊວຢູ່ພີ່ນ້ອງ. ຊ່ວງນີ້ກະຊິບໍ່ໄດ້ເຮັດຫຍັງລະ ຊິແຕ່ຖ່າຍຄລິບ ແຕ່ຂາຍກ໋ວຍຕຽວນີ້ລະ ໃຫ້ພີ່ໃຫ້ນ້ອງໄດ້ເຫັນ. ຢ່າເພິ່ງເບື່ອເດີພີ່ນ້ອງເດີ ຢ່າເພິ່ງເບື່ອປ້າບົວເດີ. ເສັ້ນກະເສັ້ນກ໋ວຍຕຽວ ອັນເສັ້ນເຝີລາວນະ ບໍ່ຄ່ອຍຢາກອັນນັ້ນປານໃດ ຢາກລວກຊ້າ. ຂາຍ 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 ພີ່ນ້ອງ ຂາຍ ຂາຍ. ພາກັນກ່ຽວເຂົ້າກ່ຽວນ້ຳແລ້ວບໍ່? ກ່ຽວແລ້ວ. ຄົນຫຳ ໂອ້ຍ ໃຜກໍລຳບາກແຕ່ນຳອັນຟ້ານຳຝົນນີ້ເນາະ. ມາແລ້ວພໍ່ຄ້າໄປສົ່ງ ຍ່າງໄປສົ່ງກັບມາແລ້ວພີ່ນ້ອງ ມາຂາຍຕໍ່ຢູ່ຫັ້ນ. ຫາກະຄືຊິບໍ່ປຽກບໍ່ເນົ່າພໍປານໃດດອກເນາະ ເພາະວ່າເພິ່ນກໍບໍ່ໄດ້ແຮງປານໃດເນາະ. ຊຸ່ມມັດຫຍ້າກໍຕັດແລ້ວກໍບໍ່ແຫ້ງຈັກເທື່ອເລີຍເນາະ. ຊື່ນຢູ່ຫັ້ນແຫຼະເນາະ ຕັດແລ້ວກະ. ໂອ້ ແຄ້ນ. ໂອ້ຍ ຊ່ຳວ່າມັນມັດໄດ້ ຕັດສັ້ນເນາະ ຕັດຍາວ. ໂອ້ ຕັດສັ້ນນະ. ລົດກໍຊ່ຳຊິແຄ້ນແລ້ວເນາະ. 3 ໂມງເຖິງຮອດ 4 ໂມງ 3 ໂມງ. ເຂົ້າໄດ້ເຂົ້າ ເຈາະ 50 ເຈາະ. ໂອ້ ເຈົ້າກໍອອກປັ່ນເຂົ້າບໍ່ນີ້? ປັ່ນເຂົ້າ. ທີມງານປັ່ນເຂົ້າ ທີມງານລົດປັ່ນ ມາກິນເຂົ້າທ່ຽງແລ້ວນີ້ເນາະ. ອັນນີ້ ເອົາມາ ມາເສີບ. ນີ້ແຕ່ມື້ວານນີ້ເຂົາເຈົ້າວ່າຝົນຊິແຮງ ກໍຍັງບໍ່ເຫັນແຮງພໍປານໃດເດ້ຊະເນາະ. ແຮງໝ່ອງອື່ນເດ້ ແຕ່ມື້ຊືນມື້ກ່ອນລະຄັບ ຖ້ວຍໜຶ່ງປະມານ ສາມແຮງນະ. ອໍ ສອງ. ກິນເຂົ້າໃສ່ນ້ຳແລ້ວ ອອກແຮງງານ ບໍ່ມີແຮງໃດ ກິນແຕ່ກ໋ວຍຕຽວກໍໄດ້. ລູກຄ້າມາກິນເຝີກັບເຂົ້າ ພີ່ນ້ອງເອີຍເນາະ ແຕ່ລະຄົນຈັກຊິກິນອີ່ຫຍັງເນາະ ບໍ່ວ່າອີ່ຫຼີໃດ. ແຕ່ປ້າບົວບໍ່ຂາຍກ໋ວຍຕຽວ ປ້າບົວກໍຍັງກິນກ໋ວຍຕຽວພີ່ນ້ອງ. ແມ່ນ ຊື້ກິນເນາະ. ຫຼວງຢູ່ບ້ານເດີ ຫຼວງ ຢູ່ ເມື່ອກີ້ກໍເຫັນມາຊື້ຂະໜົມຢູ່ ພໍ່ເພິ່ນກໍອອກປັ່ນເຂົ້າຄືກັນ ບາງມື້ເພິ່ນກໍໄປປ່ຽນພໍ່ເພິ່ນເດ້ ສະຫຼັບກັນພໍ່ກັບລູກ ເປັນໝູ່ກັນບໍ? ໂອ້ ລຸ້ນນ້ອງເລີຍ ເຮັດງານນຳກັນ. ໂອ້ ເອົາ ເຕີມນ້ຳແລ້ວບໍ່ ນ້ຳນະ? ຊິປະມານນີ້ ປ້າບົວກັບນ້ອງບິກ ບໍ່ໄດ້ໄປໃສ ຢາກໄປຫາຂຸດກົບເດ້ພີ່ນ້ອງເອີຍ. ມື້ອື່ນກະລຸງພອນກະສົງໄສຊິໄດ້ໄປຕັດເຂົ້າໃຫ້ເຈ້ສີຫຼືໃດແຫຼະ ເຈ້ສີມາບອກຊ່ວຍ ຈັກວ່າລາວຮັບງານໃໝ່ແລ້ວກະບໍ່ຈັກ ເຈ້ສີມາບອກມື້ເຊົ້າວ່າໃຫ້ລຸງພອນໄປຕັດເຂົ້າໃຫ້ ຊ່ອຍຕັດເຂົ້າ ຈັກຈັ່ງໃດແຫຼະ ຊິໄດ້ໄປບໍ່ບູລະ ຟັງເບິ່ງ ຫາກະຊິໃຫ້ ຄັນອັນນັ້ນກະຊິໃຫ້ແຍກໆກັນໄປຢູ່ດອກ ໄປຊ່ອຍເພິ່ນຈັກມື້ຈັກໃດເນາະພີ່ນ້ອງ. ເມື່ອກີ້ກະແຈດໆໆມາໄດ໋ຝົນນະ ບໍ່ສົງວ່າຊິຕົກ ເພິ່ນມາຢູ່ເນາະ. ມັນລົງໄປເລີຍຢູ່. ມັນບໍ່ລົງ ມັນບໍ່ລົງນັ້ນແຫຼະ. ລຸຍແລ້ວບໍ່? ລຸຍ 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 ລົມວົງໆຢູ່ນັ້ນນີ້. ແຕ່ກະເຮັດວຽກມ່ວນເດ້ເນາະ ຝົນ ເອີຍ ບັນຍາກາດແບບນີ້ ກໍແຕ່ມັນສຽວ ສຽວວ່າຝົນຊິມາ ແຕ່ບັນຍາກາດໃຫ້ເລີຍແຫຼະ ເຮັດວຽກບໍ່ຈັກເມື່ອຍໂລດແຫຼະແບບນີ້. ອຳລາພາຈາກແລ້ວຈ້າພີ່ນ້ອງ ບໍ່ບອກ ບໍ່ມີອີ່ຫຍັງ ບໍ່ມີສາລະອີ່ຫຍັງມາກມາຍດອກ ກະແຄ່ອັບເດດການຢູ່ຮ້ານຂອງສອງແມ່ລູກໄວ້ສ່ຳນີ້ແຫຼະຈ້າພີ່ນ້ອງ ພົບກັບພວກຄລິບໜ້າເດີ ໄປແລ້ວ ສະບາຍດີ ສະບາຍດີ.